ມື້ນີ້ແດດປ່ຽງຟ້າພີ່ນ້ອງ. ຈຳໄດ້ຢູ່ບໍ່ນີ້ ຫົນທາງໄປໃສເນາະ? ນີ້ຄືທາງບ້ານບ່າວອອຍພີ່ນ້ອງ. ບ່າວອອຍມາບ້ານເນາະ ວ່າຊິມາເອົາຮຳ ແລ້ວກໍມາຊື້ໄອ້ຕະແກງຕັດເຂົ້າກັບໃບຕັດເຂົ້າພີ່ນ້ອງ. ຊື້ແລ້ວແຫຼະ ເລີຍຊິມາແວ່ເອົາຮຳນຳອີ່ພໍ່ກັບບ່າວໂອເລ່ເນາະ ບ່າວອອຍຈອງໄວ້. ຄັນບໍ່ຈອງກໍບໍ່ໄດ້ພີ່ນ້ອງ ເພາະວ່າຮຳຂາດ ຄົນລ້ຽງໝູຫຼາຍ ໃຜກໍຢາກໄດ້ຮຳ. ໂອ້ ອີ່ພໍ່ຢູ່ບໍ່? ໃບເຕີຍໜ້າຊິຢູ່ພີ່ນ້ອງ ເປີດຮ້ານ. ຮອດແລ້ວ ຮອດແລ້ວ ໃບເຕີຍນັ່ງຂາຍຂອງຢູ່. ຮະ? ເຈົ້າເຮັດຫຍັງ? ໄອ້ບອດບໍ່ໄດ້ມາຫຼິ້ນນຳບໍ່? ໂທມາຢູ່ ໄອ້ບອດໂທມາຢູ່. ແນ່ ໄອ້ບອດຢູ່ປ່າ ບໍ່ມີສັນຍານໂທບໍ່ຈັກ. ນ້ອງພີ່ນ້ອງ ລູກນ້າສາວ ເຮືອນຂ້າງໆນີ້ແຫຼະ ໃບເຕີຍເປີດຮ້ານຂາຍນ້ຳປັ່ນ. ບ່າວອອຍມາເອົາຮຳພີ່ນ້ອງ ດຽວຊິໄປເອົາອັນຮຳອັນນຳອີ່ພໍ່ ແລ້ວຈັ່ງຊິອອກໄປເອົານຳບ່າວໂອເລ່ຕໍ່ເນາະ. ໂອ້ຍ ມາກໍມາຕັ້ງມາເອົາຮຳນີ້ແຫຼະພີ່ນ້ອງ ກໍມາຊື້ນີ້ ຊື້ໄອ້ໃບຕັດເຂົ້າເນາະ ຊິເອົາໄປຕັດເຂົ້າ ເພາະວ່ານາເຮົາຊິກ່ຽວແລ້ວເດ້ພີ່ນ້ອງ. ຖ້າແຕ່ມື້ຝົນບໍ່ຕົກເນາະ ເພາະວ່າຝົນຍັງຕົກຢູ່ມື້ວານນີ້ ກໍຖ້າເບິດພາຍຸ ກໍຊື້ຕະແກງເນາະ. ອັນນີ້ 140 ບາດພີ່ນ້ອງ ໃບຕັດເຂົ້າ. ອັນນີ້ 320 ແພງຂະໜາດພີ່ນ້ອງ ຕະແກງອັນນີ້ກໍໄດ້. ປົກກະຕິນະ ມັນມີອັນຖືກອັນແພງເດ້ ອັນບາງກວ່ານີ້ນະ 150 ອັນນີ້ອັນໜາ 320 ຢູ່ປາກຊ່ອງນະ 300 ຢູ່ນີ້ບ້ານເຮົາເຂົາມາຂາຍຕໍ່ພີ່ນ້ອງ 320 ຢູ່ປາກຊ່ອງນະ 250 ນີ້ແຫຼະ. ພໍນ້ອງເມຍຖາມຕໍ່ລາວ ບໍ່ຮັກບໍ່ ບໍ່ໄດ້ຂຶ້ນ ກໍເລີຍຊື້ຢູ່ນີ້ຊະ ເພາະວ່າມັນຊິໄດ້ກ່ຽວເຂົ້າເດ້ພີ່ນ້ອງ. ບ່າວອອຍກໍເລີຍຊິຊື້ໄປຕຽມໄວ້ ເພາະວ່າເວລາຮອດຍາມມື້ກ່ຽວແລ້ວຈັ່ງບໍ່ຍາກແປງເຄື່ອງຫັ້ນນະເນາະ. ກັບອັນນີ້ມັນແນວໃສ່ ດຽວນີ້ບ້ານເຮົາເຂົາຮິດຕັດເຂົ້າກັນເບິດແລ້ວພີ່ນ້ອງ. ສ່ວນຫຼາຍກໍບໍ່ຄ່ອຍມີໃຜກ່ຽວດອກ ມັນສະດວກສະບາຍເນາະ ບໍ່ຍາກຫາຄົນງານ ແລ້ວກໍບໍ່ຍາກເສຍເວລາເນາະ. ຕັດເຂົ້າຄົນໜຶ່ງນີ້ກໍສ່ຳຄົນກ່ຽວຫ້າຄົນຫົກຄົນແລ້ວເນາະ ປະຢັດແຮງ ປະຢັດອັນຄົນງານເນາະ ປະຢັດຄ່າກັບເຂົ້າໄປອີກ. ຮະ? ເອົາສີ່ສອບ ນີ້ໃຊ່ຫວາ? ເອົາສີ່ສອບ ແບ່ງໄວ້ໃຜ? ເອົາດອກກໍຢາກໄດ້. ເອົາສີ່ສອບກໍສີ່ສອບ. ສອບເທົ່າໃດພໍ່? ສອບລະ 200. ສອບລະ 200 ອີ່ພໍ່ເຮັດສອບ 200 ພີ່ນ້ອງ. ໂລເທົ່າໃດເຈົ້າຂາຍ? ໂລລະ 8 ບາດ. ໂລ 8 ບາດເບິດແລ້ວ ບ່າວໂອເລ່ກໍໂລ 8 ບາດ. ເອົາສີ່ສອບນີ້ ສີເຂົ້າພີ່ນ້ອງ. ພອນໄປໃສພໍ່? ພອນໄປຕັດເຂົ້າ. ຕັດເຂົ້າເຈົ້ານະ? ໜ້າຜອມບໍ່? ພໍ່ຕັດເຂົ້າພີ່ນ້ອງ. ສີເຂົ້າເຈົ້າ ສີເຂົ້າຈັກສອບ? ນີ້ 12 ສອບ ນີ້ໜ້ອຍ ໂອເຄ. ບໍ່ໄດ້ໄປບຸນແຂ່ງເຮືອບໍ່? ໄປກໍບໍ່ວ່າງ ບໍ່ວ່າງເລີຍ ບໍ່ໄດ້ໄປເລີຍ. ເດ້ບຸນເນີນຫີນນີ້ເລີຍ ບ້ານເນີນຫີນມື້ແລງ. ຄັນວ່າງຊິໄປຢູ່ ຄືນນີ້ໄປຢູ່ ຄືນລົງໄປຊື້ຂອງ. ຮ້ານຫຼາຍຢູ່. ມາເບິ່ງງົວພີ່ນ້ອງ ງົວໃນເຮືອນກໍມີແຕ່ສອງ ສີ່ ຫ້າ ຫົກ ເຈັດໂຕພີ່ນ້ອງ. ງົວໃນເຮືອນກໍມີສ່ຳນີ້ພີ່ນ້ອງ. ອັນນີ້ນະງົວນາແວ້ເດ້ ງົວນາແວ້ ບ່າວອອຍໄປຊື້ຢູ່ບ້ານເວີນຄູນ ບ້ານເຈພໍລາ. ງົວໂຕນີ້ຈື່ຢູ່. ອັນນັ້ນກໍອີໝອກ ອີອ້ນນະ ຊື່ນະ ຊື່ອີອ້ນ. ຈື່ໄດ້ພີ່ນ້ອງ. ອັນນີ້ນີ້ຈັກຊື່ຫຍັງ ອີແມ່ໃຫຍ່ ຕະກີ້ນ້ອຍໆໜຶ່ງ ຊື້ມາສ່ຳງົວໂຕນະ. ອັນນີ້ໄດ້ລູກຫຼາຍເທື່ອແລ້ວ. ໂຕນັ້ນນະຊື່ອີອ້ນ ໄດ້ລູກແລ້ວບໍ່ຈັກ. ຕັ້ງແຕ່ບ່າວອອຍມາຢູ່ບ້ານໃໝ່ໆພຸ້ນລະ ແຕ່ມາແຕ່ກຸງເທບເນາະ ໄປຊື້ມາ 8000 ຈຳໄດ້ຢູ່ ງົວໂຕນີ້. ຕະກີ້ງົວກໍແພງເດ້. ໂຕນັ້ນນະລູກມັນພີ່ນ້ອງ ອອກມາແລ້ວ ແມ່ມັນນະຂາຍແລ້ວ ມັນເຖົ້າແຮງ ຊື່ເພິ່ນກໍຊື່ອີອ້ນ ຕົວດຳ. ມາເບິ່ງອັນໝູອີພໍ່ພີ່ນ້ອງ ທີ່ພ້ອມບໍ່ອອຍ ຊິໄດ້ຂາຍແລ້ວບໍ່? ໄອ້ຢະ ໝູພໍ່ໃຫຍ່ໄຊ ຍາວຂະໜາດໝູເພິ່ນນະ ໂອ້ຍ ມີແຕ່ໂຕຍາວໆ ພີ່ນ້ອງ ໝູອີພໍ່ ຫາກບໍ່ອ້ວນເທົ່າໝູບໍ່ອອຍພີ່ນ້ອງ ໝູບໍ່ອອຍໃຫຍ່ກວ່າເນາະ ອາຍຸກະໄລ່ເລ່ຍກັນຫັ້ນລະ ອີພໍ່ກ່ອນຈັກມື້ແຫຼະບໍ່ຮູ້ ມັນເກີດກ່ອນໝູບໍ່ອອຍເດ້ ແຕ່ວ່າບໍ່ໃຫຍ່ສ່ຳ ພໍ່ລາວວ່າບໍ່ວ່າງເບິ່ງມັນ ລາວເກືອກະລາວແບບ ເກືອແນວໃດແຫຼະ ບໍ່ຈັກຄືກັນພີ່ນ້ອງ ຂະໜາດຢູ່ນຳກັນກໍບໍ່ໄດ້ຄຸຍກັນເດ້ ມີແຕ່ວ່າເວລາມີບັນຫາ ຫຼືວ່າງໆ ຈຶ່ງໄດ້ຄຸຍກັນນະ ບໍ່ຄ່ອຍວ່າງ ເພິ່ນກໍຫ້າໂຕພີ່ນ້ອງ ສ່ຳຂອງບໍ່ອອຍຄອກນ້ອຍຫັ້ນແຫຼະ ຫ້າໂຕ ມັນໄດ້ລູກໜ້ອຍ ມັນເປັນແມ່ຫົວສາວ ເພິ່ນຍ້າຍໄປພຸ້ນເບິດແລ້ວ ໝູແມ່ພັນເພິ່ນຍ້າຍໄປພຸ້ນພີ່ນ້ອງ ຕະກີ້ມີຢູ່ນີ້ໂຕໜຶ່ງ ມີຢູ່ນີ້ໂຕໜຶ່ງເນາະ ເພິ່ນຂາຍໄປໂຕໜຶ່ງ ແມ່ພັນກໍເພິ່ນຍັງບໍ່ທັນຊື້ມາ ໝູບໍ່ອອຍກໍມີອີກໂຕໜຶ່ງພີ່ນ້ອງ ມີບັນຫາ ສົມບໍ່ຕິດ ແມ່ເກົ່ານັ້ນແຫຼະ ທີ່ບໍ່ອອຍຖ່າຍຄລິບເມື່ອວານ ມາມື້ນີ້ເພິ່ນຮູ້ສຶກວ່າເພິ່ນຢາກຂຶ້ນອີກ ສົງໄສຊິເອົາໄປສົມໃໝ່ ດຽວຫາສາເຫດອີກວ່າເປັນຫຍັງອັນຈຶ່ງສົມບໍ່ຕິດເນາະ ມົດລູກກໍດີຢູ່ ແຕ່ວ່າຢ້ານເປັນນຳອ້ວນໂພດ ຫຼືວ່າເປັນນຳໄປສົມໃຫ້ພໍ່ພັນບໍ່ຕິດບໍ ຫຼືແນວໃດ ຫຼາຍສາເຫດຢູ່ ດຽວລອງເອົາໄປສົມໃໝ່ອີກ ວ່າຊິປົວມັນອີກເນາະ ບໍ່ຍາກດອກພີ່ນ້ອງ ຄັນເຮົາຮູ້ວິທີປົວກໍໄດ້ ຫາກເສຍເວລາເຮົາສົມນີ້ແຫຼະ. ໂອ້ ບໍ່ອອກ ມັນຈະໃຊ້ສີຂາວ ສອງ ສີ່ ຫົກ ເຫຼືອຫົກສອບ ເຫຼືອຫົກສອບພີ່ນ້ອງ ນີ້ແຫຼະທຸລະກິດຄອບຄົວບໍ່ອອຍພີ່ນ້ອງ. ສີເຂົ້າເນາະ ຄອບຄົວບໍ່ອອຍກໍສີເຂົ້າ ອາຊີບສີເຂົ້າພີ່ນ້ອງ ພໍໄດ້ໃຊ້ ພໍໄດ້ໃຊ້ນຳສີເຂົ້ານີ້ແຫຼະ ຕອນເຮົາຢູ່ບ້ານບໍ່ມີວຽກເຮັດກໍເນາະ ມື້ໜຶ່ງກໍຢ່າງບໍ່ໄດ້ກໍໄດ້ບໍ່ຕ່ຳ500 ບາດດອກພີ່ນ້ອງ ສີເຂົ້າ ກໍພໍໄດ້ໃຊ້ຈຸນເຈືອໃນຄອບຄົວຫັ້ນແຫຼະ. ແຕ່ວ່າດຽວນີ້ໂຮງສີນ້ອຍມັນຫຼາຍພີ່ນ້ອງ ກໍເລີຍແບບວ່າທຸລະກິດສີເຂົ້ານີ້ກໍໄດ້ບໍ່ຄ່ອຍຫຼາຍຄືແຕ່ກີ້. ອັນນີ້ເຂົ້າປາຍພີ່ນ້ອງ ອັນນີ້ເຂົ້າປາຍ. ອັນນີ້ເປັນຮຳພີ່ນ້ອງ ຮຳ. ໂຮງສີສອງເຕົ້າພີ່ນ້ອງ ໂຮງສີບໍ່ອອຍເປັນໂຮງສີສອງເຕົ້າ. ໂຮງສີສອງເຕົ້ານີ້ມັນຊິໄວກວ່າເຕົ້າດຽວເນາະ ສອງຫົວຫີນ ເຂົາເອີ້ນວ່າສອງເຕົ້າ ເຫັນບໍ່? ມີສອງຫົວຫີນ ກໍຄືເທບາດດຽວ ແລ້ວກໍມັນຜ່ານກະບວນການ ມັນລົງຖ້າເອົາແຕ່ເຂົ້າພີ່ນ້ອງ ສອງເຕົ້າເນາະ. ໂຮງສີເຕົ້າດຽວນີ້ ເທແລ້ວກໍຕ້ອງໄດ້ເທລຳອີກລອບສອງເນາະ ອັນນີ້ບໍ່ຕ້ອງເທລຳລອບສອງ ຄືເທລອບດຽວຄືຈົບເນາະ ເຂົາເອີ້ນໂຮງສີສອງເຕົ້າ. ໂຮງສີບໍ່ອອຍນີ້ມັນເປັນໂຮງສີສອງເຕົ້າພີ່ນ້ອງ ຄັນເຕົ້າດຽວນະມັນຊິສີຊ້າເນາະ ເພາະວ່າມັນຕ້ອງໄດ້ເຂົ້າແລ້ວ ມັນຕ້ອງໄປເທລຳອີກລອບໜຶ່ງ. ອັນນີ້ຄືບໍ່ຕ້ອງເທລຳພີ່ນ້ອງ ຄື ເທເຂົ້າລົງ ເຂົ້າສານລົງລອບດຽວ ແລ້ວກໍລໍແຕ່ເປັນເຂົ້າອອກມາໂລດເນາະ ສະບາຍ. ສອບໜຶ່ງກໍບໍ່ເກີນ 10 ນາທີດອກ. ຄັນສີແຕ່ເຊົ້ານີ້ ລວມແລ້ວນີ້ໄດ້ຢູ່ປະມານ 30 ກວ່າສອບນີ້ໄດ້ຢູ່ພີ່ນ້ອງ ຄັນສີແຕ່ເຊົ້າເດ້ ຕໍ່ມື້ເນາະ. ແຕ່ກີ້ສີເຂົ້າກໍໄດ້ຢູ່ດອກພີ່ນ້ອງ ມື້ລະ 1000 ກວ່າເນາະ. ແຕ່ກີ້ບໍ່ມີລົດຮຸນໄດແຫຼະ ແກ່ຮັບສີຟຣີເນາະ ແລ້ວກະຮັບສົ່ງເຂົ້າ ໄປເອົາເຂົ້າເຖິງເລົ້າ ສົ່ງເຖິງເຮືອນເນາະ. ແຕ່ຄາວບອຍອັນສີເຂົ້າແຕ່ກີ້ກໍໄປກັບອີ່ພໍ່ສອງຄົນນີ້ລະ ແຕ່ກີ້ກໍສີເຂົ້ານຳກັນກໍໄດ້ຢູ່ວັນລະ 1000 1000 ກວ່າບາດເນາະ. ແຕ່ກີ້ກໍພໍໄດ້ຢູ່ ແຕ່ດຽວນີ້ໂຮງສີມັນຫຼາຍພີ່ນ້ອງ ກໍເລີຍໄດ້ບໍ່ຫຼາຍເນາະ. ສີເຂົ້າກໍແບບພໍໄດ້ສີໄປ ພໍໄດ້ໃຊ້ຈັ່ງຊີ້ນະ ບໍ່ໄດ້ວ່າຊິໄດ້ເກັບໄດ້ຫຍັງດອກ ເພາະວ່າໂຮງສີນ້ອຍຫຼາຍ ຊຸມື້ນີ້ໃຜກໍສີເຂົ້າເອງ ເອົາຮຳເອງຈັ່ງຊີ້ນະ. ແຕ່ກີ້ຍັງວ່າໂຮງສີບໍ່ຫຼາຍເນາະ ເບິດບ້ານແຕ່ກີ້ກໍມີແຕ່ໂຮງສີສາມໂຮງສີ ດຽວນີ້ນະບໍ່ອຶດພີ່ນ້ອງເນາະ ທັງໂຮງສີນ້ອຍ ທັງໂຮງສີໃຫຍ່ນີ້ເປັນສິບແລ້ວ. ແລ້ວກໍເນັ້ນສີເຂົ້າເອົາເອງແລ້ວ ແຕ່ວ່າຮຳນີ້ ຮຳໂຮງສີບອຍນີ້ຊິອ່ອນກວ່າຂອງເບົາເລ່ເດ້ພີ່ນ້ອງ. ສ່ວນຫຼາຍຫາກບອຍຈອງອີ່ພໍ່ບໍ່ໄດ້ ອີ່ພໍ່ລາວກໍລ້ຽງໝູເດ້ ແລ້ວກໍມັນໄດ້ໜ້ອຍ ຈອງອີ່ພໍ່ກໍໄດ້ເທື່ອລະສີ່ຫ້າສອບ ມັນບໍ່ພໍໝູ ບອຍກໍເລີຍຈອງຂອງເບົາເລ່ນຳຈັ່ງຊີ້ນະ. ແຕ່ວ່າຮຳນະຂອງບອຍນີ້ອ່ອນກວ່າຫຼາຍພີ່ນ້ອງ. ດຽວຊິພາມາເບິ່ງເນາະ. ເຫັນບໍ່? ທັງແກບກັບຮຳປົນກັນ. ອັນນີ້ເຂົາເອີ້ນຜົງຮຳອ່ອນພີ່ນ້ອງ. ມັນມີສອງທໍ່ ເຫັນບໍ່? ມັນເປັນຜົງ ອັນນີ້ຄືຜົງຮຳອ່ອນ ອັນນີ້ຄືຮຳແກ່ ມັນມີສອງຮູອອກ. ອັນນີ້ຄືຜົງຮຳແກ່ພີ່ນ້ອງ ອັນນີ້ຄືຜົງຮຳອ່ອນ ມັນມີສອງອັນເນາະ. ແຕ່ວ່າບໍ່ ອີ່ພໍ່ລາວປົນກັນເລີຍ ປົນຂາຍໃສ່ກັນເລີຍ ເພາະວ່າເຂົາຂາຍບໍ່ສ່ຳກັນເດ້ພີ່ນ້ອງ ຮຳອ່ອນກັບຮຳແກ່ນີ້. ແຕ່ວ່າເຮົາປົນໃສ່ກັນເລີຍ ໃຫ້ໝູມີວິຕາມິນເລີຍ. ນີ້ ໂລ 8 ບາດ. ໃບເຕີຍຂາຍດີຢູ່ຊ່ວງນີ້. ເຮົາຫາກະເປີດຮ້ານ ເຮົາໄປມັດເຂົ້າ ເຮົາກະເປີດ ເຮົາເປີດມື້ໜຶ່ງ ມັດເຂົ້າໃສ? ມັດເຂົ້າເຮົານີ້ ມັດເຂົ້າຢູ່ບ້ານນາຍ ເອີ ມັດເຂົ້າຜົວ ພອນນະເມືອຕັດເຂົ້ານາພໍ່ນາແມ່ລາວຫັ້ນລະ. ພໍ່ກັບແມ່ລາວຕັດເຂົ້າແລ້ວ. ໄປຈັກມື້ລະ? ໄປສອງສາມມື້ແຫຼະ ສາມມື້ລະ. ໃບເຕີຍຫາກະເປີດຮ້ານພີ່ນ້ອງ ເພິ່ນປິດຮ້ານ ໄປກ່ຽວເຂົ້າ ມັດເຂົ້າຊ່ອຍຍ່າເພິ່ນ. ຢູ່ເຮືອນກໍງຽບໆນັ້ນແຫຼະພີ່ນ້ອງເນາະ. ນາຂ້າງໆເຂົາເຈົ້າກໍກ່ຽວເຂົ້າລຽບຮ້ອຍແລ້ວ ເຂົາເຈົ້າມັດເຂົ້າແລ້ວ ຊິແລ້ວແລ້ວ. ຂອງເຮົາມື້ໃດກ່ຽວ? ຍັງອີກເຫິງ. ໂອ້ ກ່ຽວໄປແລ້ວລະເທື່ອໜຶ່ງເດ້ ຍັງອີກເຫິງບາດນີ້. ກ່ຽວແລ້ວເທື່ອໜຶ່ງນະ ຫຼາຍບໍ່? ໄດ້ເກົ້າສອບ. ເປັນຈັ່ງໃດ ລອຍກ່ຽວເຂົ້າ ໄດ້ເກົ້າສອບບໍ່? ມາລັກເອົາເຂົ້າໃໝ່ເນາະ ອີ່ພໍ່ນະມາກິນ. ເຈົ້າກໍມີແຮງກ່ຽວເຂົ້າຈັກບໍ່ ໄດ້ກິນເຂົ້າໃໝ່. ຫາກໍໄດ້ເກົ້າສອບບໍ່? ງາມຢູ່ເຂົ້າ. ເຂົ້າພວກນີ້ ເຂົ້າຂີ້ລ້າຍ ມັນຫ່າງນ້ຳແມ່ນຖ້ວມນະ ເລັງເຄັ່ງຂ້າງພຸ້ນ ພວກງາມດຽວນີ້ເປັນປຽກ ແຖວໂນ້ນນະ. ເອີ ສ່ວນຫຼາຍກໍມີແຕ່ພວກແຖວໂນ້ນນັ້ນແຫຼະ ນາບໍ່ຄ່ອຍມີນ້ຳນະ ມັນງາມ. ເອີ ຄັນນາຫວ່ານເນາະ ມັນຜິດພາດຕັ້ງແຕ່ ເຂດນັ້ນນີ້ເອົາບໍ່ໄດ້ບໍ່ສະເພາະ ເອົາຫວ່ານແຕ່ໂນ້ນ ດຳເອົາແຕ່ຫານາໃຫ້ໃຫຍ່ສາມໄຮ່. ບອກປີໜ້າຊິແກ້ບັນຫາໃໝ່ ລີບກ່ອນ ກ່ອນນ້ຳມາ ຈັດການກ່ອນ ຕອນມັນແຫ້ງ. ມັນຊິ 100% ເຫັນບໍ່ ເທິງໆ ລອງເບິ່ງ ລອງເບິ່ງປີໜ້າກໍ ເຮົາຍັງຫາກະເຮັດເດ້ພີ່ນ້ອງ ນາຫວ່ານບໍ່ເຄີຍເຮັດເດ້ ຕັ້ງແຕ່ເກີດມາກໍບໍ່ເຄີຍເຮັດນະເພາະ ນາຫວ່ານ. ນັ້ນແຫຼະ ມັນຍາກແນວນີ້ພີ່ນ້ອງ ສ່ວນຫຼາຍບໍ່ຄ່ອຍມີໃຜຫວ່ານ ຄືເຮົາບໍ່ເຄີຍເຮັດນະ ພໍ່ແມ່ເຮົາກໍບໍ່ເຄີຍພາເຮັດຈັ່ງຊີ້. ບໍ່ມີຄວາມຮູ້ ມັນກໍຍາກ. ເອົາເຫຼັກມາແລ້ວກໍຫວ່ານ ປີໜ້າຊິຫວ່ານເບິດ ດຳເຄິ່ງໜຶ່ງ ຫວ່ານເຄິ່ງໜຶ່ງ ປີໜ້າເບິດ. ໄຄດອກ ຂີ້ແກບຝຸ່ນເຮົາຫຼາຍ ເຮົາກໍໃສ່ເອົາ ເຮົາບໍ່ຢາກໃສ່ປຸຍ ກໍເພາະວ່າໜ້າຫວ່ານມັນຕ້ອງໃສ່ຝຸ່ນຫຼາຍເນາະ. ແລ້ວກໍປີນີ້ນະ ແຖວບ້ານເຮົາກໍງາມໄດ໋ ເຂົ້າໜ້າຫວ່ານ ແຕ່ວ່າເຂົາໄປຕັດປາຍມັນເດ້ພໍ່ ຕັດປາຍນະ ຕັດປາຍມັນແຫຼະ ຫຍ້າຂຶ້ນຖ້ວມເຂົ້າ ເຂົ້າບໍ່ຢາກເຫັນ ບາດນີ້ມີແຕ່ຫຍ້າແລ້ວ. ໃຫ້ໃຫຍ່ກໍໄປຕັດອັນມັນແລ້ວ. ເອີ ຖ້າແມ່ນບໍ່ຕັດນະງາມໄດ໋ ເຫັນອັນໜ້າອັນຂ້າງໆ ເຂົາເຈົ້າບໍ່ຕັດເດ້ ເຂົາເຈົ້າປະເລີຍ ບັກງາມໆໜຶ່ງ. ປີນີ້ເສຍພີ່ນ້ອງ ຜູ້ໃດໄປຕັດປາຍເຂົ້າ ເພາະຝົນມັນດີເນາະ ຫຍ້າຂຶ້ນ. ແຕ່ຂະໜາດໜ້າດຳເຮົາ ມັນກໍຍັງຫຍ້າຂຶ້ນກາຍແລ້ວ ມັນຈັກສ່ຳໃດຫຍ້າ. ບອຍກໍພັງເບິ່ງສອງສາມມື້ນີ້ແຫຼະ ຊິໄດ້ກ່ຽວເຂົ້າເນາະ. ຄລິບນີ້ກໍຊິຂໍເກັບພາບບັນຍາກາດໄວ້ສ່ຳນີ້ເດີເນາະພີ່ນ້ອງ. ນີ້ແຫຼະເນາະ ນານໆຊິໄດ້ມາບ້ານເນາະ. ພາອາລິດໄປຫາໝໍ ມື້ນີ້ກໍບໍ່ໄດ້ແວ່ອີ່ພໍ່ຊ້ຳ ພ້າວໄປແລ້ວ. ສະບາຍດີ.